ຕອນທີ່ໄດ້ເຫງົາບັກມ່ວງກະລ່ອນມາໃນລາຄາຖືກ ຕອນແລກລາວວ່າຊິເອົາໄປເຜົາຖ່ານ ແຕ່ຜູ້ເມຍຜັນມາເຫັນພໍດີ ກໍເລີຍບອກຜົວວ່າ ເຖົ້າເອີຍ ເຮືອນເຮົາບໍ່ມີເກົ້າອີ້ນັ່ງເດ້ ມື້ເຊົ້ານີ້ຂ້ອຍຫວງກະເຮັດເກົ້າອີ້ພລາສຕິກຂາຫັກ. ພໍໄດ້ຍິນແບບນັ້ນແລ້ວ ຊ່າງຝີມືເພິ່ນກະເຄື່ອນຍ້າຍໄມ້ທ່ອນນີ້ມາທີ່ໜ້າໂລງງານທັນທີ ແລ້ວກະເລີ່ມເປີດ ฉາກດ້ວຍການໃຊ້ເລື່ອຍຍົນຄ່ອຍໆເສືອນເປືອກດ້ານນອກອອກກ່ອນເລີຍເປັນອັນດັບແລກ ແລະ ເມື່ອເວລາຜ່ານໄປ ເຂົາກໍສາມາດປ່ຽນທ່ອນໄມ້ໃຫ້ມີຮູບຮ່າງຄ້າຍໆກັນກັບເກົ້າອີ້ນັ່ງໄດ້ຢ່າງສົມບູນແບບ. ເຫດການຕໍ່ມາ ຊ່າງຝີມືເພິ່ນກໍທົດສອບໄປນັ່ງເບິ່ງ ປາກົດວ່າມັນນັ່ງສະບາຍປານວ່າໂຊຟາເອົາໂລດ. ໃນຂັ້ນຕອນຕໍ່ມາ ຊ່າງລາວກໍເອົາໃບເຈຍຂຶ້ນມາ ເລີ່ມທຳການເກັບງານ ແລະ ເກັບລາຍລະອຽດລົບຫຼ່ຽມຄົມໃຫ້ມັນມີຄວາມລຽບນຽນທີ່ສຸດເທົ່າທີ່ຈະເປັນໄປໄດ້. ຫຼັງຈາກຂຶ້ນຮູບເກົ້າອີ້ສຸດຫຼູໃຫ້ເມຍສຸດທີ່ຮັກໄດ້ສຳເລັດແລ້ວ ຊ່າງລາວກໍເອົາເຄື່ອງເປົ່າລົມຂຶ້ນມາ ແລ້ວທຳການເປົ່າຝຸ່ນອອກ. ຈາກນັ້ນຄວາມງົດງາມຂອງເກົ້າອີ້ທີ່ຊ່າງລາວເຮັດໃຫ້ເມຍກໍຄ່ອຍໆເຜີຍຄວາມງົດງາມອອກມາກັບຄວາມຕັ້ງໃຈ ແລະ ທີ່ສຳຄັນກໍຄືໃນທີ່ສຸດຊ່າງຝີມືຄົນນີ້ກໍສາມາດປ່ຽນເຫງົາບັກມ່ວງກະລ່ອນໃຫ້ກາຍເປັນເຟີນິເຈີ ຫຼື ເກົ້າອີ້ໂຕະສຸດຫຼູໃຫ້ເມຍລາວໄດ້ຈົນສຳເລັດແລ້ວ ແລະ ລາວກໍຍັງຢາກຂໍທ່ານຜູ້ຊົມຄົນລະໜຶ່ງການກົດໄລ ເພື່ອເປັນກຳລັງໃຈໃຫ້ລາວເຮັດຊິ້ນຜົນງານຕໍ່ໄປອີກແດ່ຄັບ.